ለአብ ወወልድ ወመንፈስ ቅዱስ እንዘ ሠለስቱ አሐዱ ለአብ ወወልድ ወመንፈስ ቅዱስ እንዘ ሠለስቱ አሐዱ። ቅድስት ቤተ ክርስቲያን ማኅደረ መለኮት፣ ቅድስት ቤተ ክርስቲያን ማኅደረ መለኮት፣ ድንግል ማርያም ወላዲተ አምላክ፣ ድንግል ማርያም ወላዲተ አምላክ። ምልክቶቹ ለአብ ወይ ወ ውኡ ወወ ዘየሐጽብ፣ ጽ ዘየሐጽብ ነች። ወወ አጀማመሩ ለማመልከት ነው። ወወልድ ወመንፈስ ቅዱስ ሀሌ እንዘ ሠለስቱ አውግር ወአውግር እዚህም አውግር አውግር ቅድስት ቤተ ክርስቲያን ሀሌ ማኅደረ መለኮት አክሊለ ሰማዕት። ድንግል አውግር አውግር ድንግል ማርያም ሀሌ ወላዲተ አምላክ አክሊለ ሰማዕት። ትርጉሙ ንስግድ ለአብ ወወልድ ወመንፈስ ቅዱስ እንዘ ሠለስቱ አሐዱ። ሰላም ለኪ ቅድስት ቤተ ክርስቲያን ማኅደረ መለኮት፣ ሰአሊ ለነ ድንግል ማርያም ወላዲተ አምላክ አንቲ ውእቱ እያለ ይቀጥላል። ስለዚህ ንስግድ ማለት እንስገድ ማለት ነው። ለአብ ወወልድ ወመንፈስ ቅዱስ፣ ለአብ ለወልድም ለመንፈስ ቅዱስም እንስገድ። እንዘ ሠለስቱ አሐዱ፣ ሦስት ሲሆኑ አንድ ለሚሆን ለአንድ አምላክ እንስገድ። አብ ወልድ መንፈስ ቅዱስ ሦስት ሲሆኑ አንድ፣ አንድ ሲሆኑ ሦስት የሚለውን ነው። ሰላም ለኪ፣ ሰላም ላንቺ ይሁን ቅድስት ቤተ ክርስቲያን ማኅደረ መለኮት፣ የመለኮት ማደሪያ የሆንሽ የክርስቲያኖች ቤት ቅድስት ቤተ ክርስቲያን ሆይ ሰላም ላንቺ ይሁን፣ ሰላምታ ላንቺ ይገባል። ሰአሊ ለነ ለምኚልን ድንግል ማርያም ወላዲተ አምላክ፣ አምላክን የወለድሽ ማርያም ድንግል ሆይ ለምኚልን ማለት ነው። ሰአሊ ለነ ለምኚልን፣ አንቲ ውእቱ አንቺ ነሽ። ይቀጥላል።